ପୁରେ ପ୍ରବେଶ ହେଲେ। ଆଗୋ ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଇମା ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଆଗୋ ଇ ରାଧାକୁ ଭେଟିଲେ ଏକାନ୍ତ ଯୋଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ ଗୁଆ। ଆଗୋ ଇ ଧରି ଦୂତୀ କର ଗନି ନିଜ ପୁର। ହେ ସଜନୀ ମୋ। ସଖୀ ଦେଖି ମତେ ବିଦେ କର। ଇ ମା, ବଡ଼ା ଦିନ ପରେ ଭେଟ ସାକ୍ଷାତ ଲୋ। ହେଥିର୍ ଲାଗି ବୁଟି ନାଇଁ ହେବ ବୋଲସନ୍। ଏନ୍ତି ନାଇଁ କରବ ନ ମକର। ଏ ମା, କାଁ କଲାନି ପୁତା? ଧରି ଜୁଝେଇ ଦଉଛୁ। ହେଥିର୍ ଲାଗି ତୁଇ କଣ ଚମ୍ପ ସୁଖାବ ଜୁତି ବଲ। ଓଏ, ମୁଇଁ ଚମକୁଛେ ତକେ। ଓଏ ରେ ବେଡ଼ି। କହେଲେ ଲମା ଭାଇ ନୂଆଖାଇ ଗଲା। ତେନକେ ହେଲା ଗଣେଶ ପୂଜା ଗଲା। ତେନକେ ଭଇଁଷକର୍ମା ପୂଜା ଗଲା। ବିଶ୍ୱକର୍ମା ପୂଜା। ତେନକେ ଦୁର୍ଗା ପୂଜା ଗଲା। ଏଇ, ଦୁର୍ଗା ପୂଜା ହେଟା। ଇ ଲକ୍ଷ୍ମୀ ପୂଜା ଗଲା। ଇ ବରତ ପୂଜା ଗଲା। ସବୁ ପୂଜା ଗଲା ଯେ ଆଜି ମୋର ସିହିନୀ ଗାଁନେ ମୋର ମକରକେ ଭେଟିଛେ ହେତେ ଦିନ ବଲି କରି ହେଟା ଟିକେ ମିଲା ମୁଲି। ତୁଇ ସେଟା ମିଲାବୁ। ହଏ, ଦେଖ ତ। ହେତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ହଁ? ଏ କଦଲୀ ଗଛକେ ମାରଲି ଫକୁ ଫକ କଲା। ହଁ। କଦଲୀ ଗଛକେ ମାରଲି ଫକୁ ଫକ କଲା। ଆରେ ପୂର୍ବର ସାଙ୍ଗେ ଦେଖି କରି ରେ ମକର ମୋର ଛାତିଟା ର। ଏ ଜାନଲି ସଖୀ ତୋହରି ମାୟା, ଉପରେ କପଟ ଭିତରେ ଦୟା, ଭିତରେ ବଂଶ ବସ ବସ। ଆଉ ତମ ଉପରେ ଉପରେ କର। ଖ, ଖ, ଖ। ଇ କୁମନା ଭିତର ଟେଙ୍ଗନି ଜୁରି ଦେଉଛେ ମାରି ଲେହେଟି କରି, କୁଥେଇ ମଲିନ, କୁଥେଇ ମଲିନ। ଆରେ ଜଡା ଝିରି ଚିକନ ଚାକନ ସଡି ଗଲା। ଏ, ପଟା ତ ପଟା, କୁର୍ଲୁ ପଟା, କୁଆରୁ ଘିଚଲି ପାଞ୍ଚ ଛଅଟା, ଆହୁରି ପଟାଟେ, ଆହୁରି ପଟାଟେ, ଆର୍ ଏକଲା ଦୁକଲା ରହେଲେ ସାଙ୍ଗ କହେତି କଥାଟେ। ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା, ତମର୍ ଦଦା, କେତେ ହେସ ଫୁଟାନି, ଏ କେତେ ହେସ ଫୁଟାନି। ଆରେ ମୁହଁ ସମଲେଇ କଥା ହିଅ, ପଛକେ ପାରବ ଜାନି ହୋ। ତୋର ଘର ଭନ୍ ଭନ୍ ବାହାରେ ଝୁଟି, ଆଗ ଢପା ପଥ ମେଲା। ତୋର ଘର ଭନ୍ ଭନ୍ ବାହାରେ ଝୁଟି, ଆଗ ଢପା ପଥ ମେଲା। ଆରେ ଗେଟ୍ ଆଡୁ ଚୋର ସମରାନ, ସିଂହ ଦୁଆର। ଇ ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଆର୍ ସତ୍ କହଲା କେ ବାଜି ଯାଉଛେ, ଦେଖେଇ ହଉଛ କାଇଁ? ଏ ବନ୍ତ ବନ, ବନ କୁଣାଲି, ଚାର ଖୁଟିଆ ବନ। ବନ୍ତ ବନ, ବନ କୁଣାଲି, ଚାର ଖୁଟିଆ ବନ। ଆର ଶୀତ ଜାଡ଼େ ଏକଲା ଶୋଉଛ, କେନ୍ତା ଲାଗୁଛେ ମନ? ରେ ଗଦର ଘନା ତେଲ ପେରନା, ତମର ଧନ ମର ଜାନ। ଗଦର ଘନା ତେଲ ପେରନା, ତମର ଧନ ମର ଜାନ। ଆରୁ ଏକନା ମୁଡ଼ିଆର ଲେନ୍ସକେ ଧରି କେତେ କରୁଛ? ଏ ମା, ଯା କହେଲ, କହେଲ ନ, ଆରେ ଇ ଗୋଡ଼କେ କସନା ପାଇଲା ନ। ମାଖନ ପତର ତଲକେ, ମାଖନ ପତର ତଲକେ। ଆରେ ମୋବାଇଲ ଫୋନ ଧରଲା ଦିନ ହୋ ସମ୍ବାରୁ ବାବା। ଟିକେ ଜଲ ପାନି ଟିକେ ପିଏଇ ଦିଅ, ଗଙ୍ଗା ଜଲ। ପାସରି। ପାସରି ଦେଲ। ମା, ଏ ଟାଣା କଲା। ପାତୁଲ ଭଟ ଭଟ କଲା। ଆଠୁ ମୁଡ଼ି କୁଟକୁଟା, ଚିରା ମୁଡ଼ା ଭଟଭଟା। ହି ମୋର କିଆ ଫୁଲ କହର। ହି ସମକଟା ମଲି ଫୁଲର ମନ୍ଦାର ମକର ବଉଲ। ଆରେ ଚାର ବୁଲି ଯିମା ହରିଶଙ୍କର। ଆମକେ ନେବ ହରିଶଙ୍କର। ଏ ନିଅ ବୁଇଥର। ହେ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ହି ପାହାଡ଼ ଉପରେ ପାଏନ୍ ବୁଏ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ କିଆ ଫୁଲର କହର। ଏ ହେ, ଲାଗଲା। ପାହାଡ଼ ଉପରେ ପାନି ହୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁଛେ କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ହରିଶଙ୍କରକେ ଯିବ ବେ ତମେ ଭୁଲି ନି ପାର ମକର। ଝରଣା ପାନି ମାନେ ଖୁଲୁ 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 ବୋହି ଆସୁଥିବା। ଆଚ୍ଛା। ଗଛେ ପତ୍ରେ ମାକର ଛୁଆ ମାନେ ବସିକରି ଯେନ୍ତା ଉତ୍ପାତ ନାଇଁ। ସବକେ ଭୋର ଯିବୁ ହରିଶଙ୍କର, ମାକରକେ ଭୋର ନି ଯିବୁ। କେନ୍ତା କରସନ୍? ଖୋଲା ମେଲା ଦେଖଲେ ବେଲେ ପୁରା ଘିଚି କରି। ରେ ମା। ଆଗୋ କେନ୍ ପାହାଡ଼ ଉପରେ ପାଏନ୍ ଝରୁଛେ କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ଏ ମା କାଲି ଝୁମ୍ ଝୁମକା କଟା ପାନିକେ ଦେଖେ ନାଚେ। ଛି, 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 ଛି। ମାରେ, ପାଏନ୍ ଗୁଟେ ତିଆର୍ ହେଇଛେ ରେ, କଳା ପାଏନ୍ ରେ, ଶ୍ୟାମ। ହେ ହରିଶଙ୍କର ତ କାହିଁ ଖପ୍ରାଖୋଲ ବରଗଡ଼ ଡିଷ୍ଟ୍ରିକ୍ଟ ନେ ରହେ। ଇହାଦେ ଆମେ ଟିଟଲାଗଡ଼, ଇଟା ତତଲାଗଡ଼ ଥି ଅଛୁ। ଇ ହରିଶଙ୍କର କାହିଁ ଦୁରିଆ ନେ ଅଛେ, ଟିଟଲାଗଡ଼ ନେ ଅଛେ, ଆରୁ କାଁ, ଇନେ ଗାଧି ଆସିଛ। ମା, ତମେ କଲା ପାଏନ୍ ବଏଲା କେ ମୋର୍ ଦିହେଁ ସୁହା ନାଇଁ ଗଲା ଯେ ହେଟା 400 ବାଜଲା ନ, ବଇନାର ଅଣ୍ଟା ନୁ ଗୁଟେ ଟେ ରୋକେ ହେଇଦେଲି। ଯେ ଆମରି ସିନି ନା ରୋକେ ହେଲୁ କି ତମରି ଡେଲି ପ୍ରୋଗ୍ରାମ ନା? ଆମେ ସବୁଦିନ ରୋକେ ହେସୁଁ ମା। ଇ ମା କାଲି ଝିମ୍ ଝିମ୍ କା କଥା, ପାନି କେ ଦେଖେ ନାଚେ। ଲଗେ, ଲଗେ, ଲଗେ। ଯେତେ ନାଚି ଡେଗି ଗାଏଲେ ମକରା, ଯେତେ ନାଚି ଡେଗି ଗାଏଲେ ମକରା। ଇ ମା ନାଇଁ ଲାଗେ ପାନି କା କର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରେ ପାନି ହୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ହେଲେ ଏ ହେଟା ହେନ୍ତା ନାଚସନ୍ କେଁ? ମା, ମୁନୁଷ ପିଲା ଲେଖା ହେସେ ତମେ। ଇ ତମକେ ଡୁମା ଡୁମି ଚକସି କେ? ନାଇଁ। ନେ ହେଲେ ବି ବଲସି। ଇ ଆମର ପୂଜା ସାଲ କେ ଆଏଲା କେ ଏତ୍କି ବେଲ ଠିକ କରି ନାଚୁଥିଲା ରେ ଚୁପ। ଥୁକିଥିଲି ନା ପଡ଼ିଥିଲି। ଇଟା ମଧୁଆ ମନକର ନାଚି। ବିହା ଘରେ ବରାତି ଯିବୁ ବୋଇଲେ ଖାନା ଉନା ଖେଇ ସାରସନ୍, ନାସ୍ତା ଉନା ଖେଇ ସାରଲେ ନାସ୍ତା ଉସ୍ତା, ମଦ ମୁଦା ପିଇକରି ବଜା ଯଦି ରେଡି ହେଲା ବେଲେ ମଧୁଆ ମନକର ତାକର ଦେ। ହଁ। ଏ ତାଗଡ଼ି, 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 ତାଗଡ଼ି। ଏ, ଭାଇ ଖାଇ। ଗୁଟେ ଗୁଟେ ତ ଶୁଇ ଦେସନ୍ ଯେ ସକାଲେ ବି ନି ଉଠନ୍। ବୁଢ଼ୀ ହେଉଛ ସୁରେଶ। ଏତେ ତୁଇ ଡ୍ୟାନ୍ସ ମାଷ୍ଟର ହେ ବୋଇଲେ, ହଁ। ମୁଇଁ ଗୀତ ଗୁଟେ ପାରବୁ, ଡ୍ୟାନ୍ସ କରି ପାରବୁ? ହଁ। ଚାଇନା ବାଲା ଡ୍ୟାନ୍ସ ଗୁଟେ ମାରି ଦେଖ। ଏ, ଏଟା ଖୋଜେଇ ଦେବାଟା। ଟେଙ୍ଗେ, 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 ଟେଙ୍ଗେ। ଏଟା କେନେ ଜାନଲା? ଏ ମକର, ବାକି କଥା ଛାଡ଼ ନ, ଏତେ ରାତି ଯେନ୍ ମୋର୍ ଘରକେ ଆସିଛ, ମତେ ଭାରି ଇଏ ଲାଗୁଛି। ବୋଇଲେ ଆମ ଘରକେ କାହାର ଆସବାର ସାହସ ନାଇଁ ନ ଏତେ ରାତି। ତମେ କେନ୍ତା ଚିଙ୍ଗଲି କରି ପଳେଇ ଆସିଲ? କେଡ଼େ କେଡ଼େ ବଡ଼ ଘରକେ ସମିଦେନି ନା, ଆର୍ ସାହସ ନାଇଁ ନ ପରେ। ଏ ଆମ ଘର ଦେଖୁଛୁ, ଚାରି ବେରହା থেকে ଚାରିଟା, ହେଁ? ହଁ। ତମର ଘରକେ। ଯେ ଗୁଟେ କଥା ଆମେ କହବାର୍ ଲାଗି ଏଛୁ ମକର। କାଏଁ କଥା? ତମେ ହଁ କଲେ ତ। ଯାହା କହେବ ଖୁଲି କରି କହଲ। ତମେ ପରେ ଛୁଆ ଦିନର ସାଙ୍ଗ ଲୋ ମୋର୍। ତମର ଘରେ କିଏ କିଏ ଅଛନ୍? ନାଇଁ, କିଏ ନାଇଁ ନା। ତମର ନନୀ ଗୁଟେ ମରିଗଲା ବେଲେ ଯେ ସତେ? କିଏ କହେଲା ତମକୁ? ମା ଆସି ନାଇଁ ପାରବା ପୂର୍ବରୁ ଇ ପରାତି, ଏ ଯେ ରାଧା ନନୀ ମରିଗଲା ବୋଇଲେ। ଇ ମା। ଇ ପଡ଼ା ଲୋକ ରାଧା ନନୀ ମରିଗଲା ବୋଇଲେ। ଇ ମା। ଏ ଦେ, ଇ ବୁଆସେନ ମନକେ ପଚର, ସବୁ ମରିଗଲା ବୋଇଲେ। ଏଟା ରେ ବୁଆସେନ ମାନେ? ସବୁ ପୁଅ ପିଲାମାନେ ହେନ ବସିଛନ୍। ଇ ଓଲନା ମରି ଦିଛନ୍ ଯେ। ଥଣ୍ଡା ଲାଗୁଛି ଶୀତକେ। ଯେ କା, ମୋର୍ ନନ୍ଦର କଥା ଛାଡ଼, ସେଟା ବାଇରି ଜକି ଲୋକେ। ତମେ କଥା ଧରା କଥା। ଆଗୋ ଇ ଦୂତିକା ବଇଲେ ଶୁଣ ଲୋ ସହି, ଇମା ଇ ଗୁପତର କଥା କହୁଛି ମୁହିଁ। ଆଗୋ କଳେ କଳେ କହ ମୋର କାନ୍ତରେ ଘାଇଁ କହ। ଇମା ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଇ ମାସେ ପିଲା ପଠେଇଛନ୍ ତମକୁ? ହଁ। କାଇଁ ବୋଲି କରି? ଇ ତୁମ ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ହେ କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ। ଏ, ଇହାଦେ ଧାନ ଚଉଲ ସବୁ ସରଲା, ଇହାଦେ ଡାଲୁଆ ଧାନ କମାବେ ନି। ଆଉ ଇହାଦେ କାଣା କେ ବିହଡ଼ ହବ? ନୂଆ ନୂଆ ଯଦି ବିହା ହେଲେ ଆମର ଆଡ଼େ ଏନ୍ତା ବିହଡ଼ ସନ୍। ହଇ, ହେଲା କଥା। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। ହେତିର୍ ଲାଗି ତ ଇ କଥାକେ ଡାଇରେକ୍ଟ ନାଇଁ କହେ। ବେଶର୍ମି ଲେଖେ କଥା ହଉଛେ ଭାଇ। ଦେଖଲୁ ତ ଗୋ। ଇ ପହଲା ପହଲେ ବିହଡ଼। ହଏ। ଆଉ ଇହାଦେ ବୋଲଛନ୍ ବିହଡ଼। ହେତିର୍ ଲାଗି ତ ମୁଇଁ ଆଗୋ ବିହା କରବାଟା ନାଇଁ କହେ ବୁଆ, ଝଚକି ଯିବେ ବୁଆ, ୟାର ବିହଡ଼ ବେ। ପିଲା ମତେ ବାହା ହେବେ। ହଏ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ସଜନୀ ଲୋ। ଦେଖ ତ ପୁଅ ଭାଗ୍ୟ ଥିଲା ତୋହର। ନେଇ ଗଲେ ନେ ପଛେ ଜାଗୋ ମା, ତାର ମୁହଁ ମଲକା ଦେଖି ଦେଲା, ମୋର ଝାଲ ଦେଖିଗଲା। ହେ ଦେ, ତୋତନା କେ ଦେଖ। ଇ କଥା କହବା ଲାଗି ମୋର୍ ଘରକେ ଇ କଥା ମୁଇଁ କହବା ଲାଗି ଆସିଛେ। ଆର୍ କିଛି କଥା ବି ନାଇଁ। ଇ କଥା। ଇମା ରାଧିକା ବଇଲେ ବାଇକି ହେଲୁ। ଅଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆରେ ହାତ ଗୋଡ଼ କେ ରାଣୀ, ଇଟା ପାପ କଥା ହେ। ଏଟା ଗୋଟେ ଭଲ କଥା କହୁଛେ। ପରର ପିଲା, ପରର ଟୁକେଲ କେ ଭଗବାନ ଛାତି ତଲେ ଲେଖି ଦିଛେ। ମାତା ପିତା ଯୁକ୍ତ କାଲେ ବିହି ଲେଖି ଦେଇଛନ୍ତି କପାଲେ। ଦେଖ କପାଲ। ହଁ। ଏଟା ବିହି ଲେଖଲା କପାଲ ବୁଆ। ଓ ଗୁଟେ ନେଇ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଏଡେ, ଡେ, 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 ଗୋ ରସ, ମାଗ ସେଟା କେଡେ କୃଷ୍ଣର ନା ଯଦି ପଳେଇ ଆସଲା କେ। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଏ। ନିଜର ଭଞ୍ଜା ହେ ପିଲା। ତୋର ପିତା ଭଞ୍ଜା, ହଁ। ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖିଲା ଭଞ୍ଜା, ତୋର ଶୁଣଲା ଭଞ୍ଜା, ତୋର ପିନ୍ଧିଲା ଭଞ୍ଜା। ଏ ପ୍ରଭୁ ରାମ, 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 ରାମ। ବମ୍, ବମ୍, ବମ୍। ଏ ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଏଟା ଗୋଟେ ଭଲ କଥା କହୁଛନ୍। दिल लगी गधी तो परी क्या चीज है ବୋଲୁଛେ। ହଁ, କୁଆସା ଦେନା ପୁତା, ତପ ଚାହା ପୀନା, प्यार नहीं करना तो घुट घुट के क्यों मरना। ହଁ। ଭାଲି ଭାଲି କେ ସପନ ଆର୍ କହନୁ ପୁତା। ହି ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାଣି କହ୍ନେଇ ଗୋ କହିଥିଲେ ପୁଣି। ଛୁଆ ଲୋକ କହୁନ୍ କହୁନ୍ ଟୁନର ଭୁରେ କହି ବି ଦେଇଥିଲେ। ଇ ତମେ ତ ବୁଢ଼ୀ ମେହେଜି କେ ଲାଜ ଲାଗବାର କଥା। ଏନ୍ତି କରି ମେହେଜି ମାନେ ଗୋଡ଼ ଲାଗସନ୍। ମୁଇଁ ପରେ ବୁଢ଼ୀ ମେହେଜି ଏ। ଇ ଗାଁ ଲୋକେ କମ ସେ କମ 200-400 ବସିଛନ୍। ଏ ମୁଡ଼ି ନୁଇ ମୁଡ଼ି ମତେ ପଚରି ଦିଅ। ଯଦି ମତେ କିଏ ବୁଢ଼ୀ ମେହେଜି ବନ୍ଦଲା ବେଲେ ତାର ଆଗରେ ସମ୍ପି। ତାର ସଙ୍ଗେ ଧାଙ୍ଗରି ହଉଛେ। ହଁ। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଟିକେ ଗୋ ତ ମନେ ନି କରୁ। ମୋର୍ ମକର ସାଙ୍ଗେ ଆସଲେ ଯେ, କେତେ ଦିନ ପରେ ଭେଟ ହେଇଛି ଯେ ଇହାଦେ ଭଲ୍ କଥାଟେ ହେ ମାରି ବୋଲୁଛେ। ନ ଦେବ ଧନ ଜନ, ହଁ। କହିବ ଅମୃତ ବଚନ। ଏଇଟା ସେ କାଁ ବଚନ, ଖାଇବ, ପିଇବ, ୟେସ୍ କରବ, ପିଲା। ବାଃ, ମୋର୍ କଥା ବୋଲେ ସବୁ ତି ଗନ୍ଧି ଯାଉଛି। ଆସଲା ବେଲନୁ ଯାହା କଥା ଗୋଟେ। ଛୁଆ ବେଲୁ ମୁଇଁ ତମକୁ ଚିହ୍ନିଛେ। ମେଁ ପର ଟହଲ ମହଲ ଗୁରି ଆରୁ ଢେଣୁଆ ଲଗା ଜୁରି। ହଁ। ମେଁ ପର ଢେଲି ଆଖି କଥା କେଡ଼େ କେଡ଼େ ହଉଛେ। ମତେ ଢେଲି ଆଖି ତୋର। ବାଘିନୀ ଆସିଛ ମତେ? ହଏ, ମତେ ଢେଲି ଆଖି ବସି ଦେ। ତମର ବାରି କିଡ଼ି କେ ନେଇଛେ ମୋରେ। ଇ ଗାଁ ଲୋକେ ପଚର, ରାଧାର ଚଲନ ବ୍ୟବହାର କେନ୍ତା? ରାଧାର ଗୁଣ ଚଲନ କେନ୍ତା? ଏ, ମୁଇଁ ଡରସି ନା ରେ, ମକେ ଧରୁଛୁ ଯେ। ହଏ, ନେଇ ଯାଛୁନ୍ ତ ବସି କା ଗିଲି ଦବା। ସମସ୍ତେ ମା ଭଉଣୀ ଗୁଟେ ଜାଗାରେ ଅଛନ୍। ହଁ। ରାଧାର କଥା ତ ଛାଡ଼, ରାଧାର ଆଖି ଗୁଟେ ଦେଖବ ବେଲେ ଗୋ ପଦ୍ମ ଆଖି ବଲସି। କେନ୍ ଗାଁ ଗୋ ଏଟା? ସିହିନି। ଆଗୋ, ସିହିନି ଗାଁ କଦୁଆ ଆଖି, ଏ ଦେ ସୋର ନାଇଁ ପାବା। ଆଗୋ, ତମର ସିହିନି ଗାଁର ପଦ୍ମ ଆଖି, ଏ ଦେ। ଦିଶୁଛେ? ଆଗୋ ଦେଖ ଗୋ, ଏ ଦେ। ତମର ଏ ଦେ ସିହିନି ଗାଁର ପଦ୍ମ ଆଖି। ଖିସେଇ ଲାଗୁଛେ ତମକୁ? ଆଗୋ, ନନୀ ମାନେ ତମେ ବି ଦେଖ ପଦ୍ମ ଆଖି, ଏ ଦେ। ଏଟା ବାବୁ ମାନେ। ମୁଇଁ କାଁ ଜାନଛେ ମା? ସକାଲେ ବାସି ବୁସା ଖାଇବ, ଗଧା ବୁଡ଼ା କରବ, ଅଟେକ ପାଏନ୍ କେ ଯିବ ଯେ ଠିକ୍ 4 ବାଜଲାନ ଢୁଣି ହେଇଛେ, 5 ବଜା ପତେ ଗିଜରି କରି ଫୁଟବା। ଅଟେକ ପାଏନ୍ କେ ସମ୍ବର ତାର ସାସ୍କି କରି ଚଲବ, ପଦ୍ମ ଆଖି କରି। ଯାହାର ଯଦି ଇଡ଼କି ଇଡ଼କି ଅଛେ, ଫୁଲି ଫସ୍କା ଯଦି ହେଲା, ପଟର କରି ଫୁଟି ଯାସି। ତମକୁ କାଁ ହେଲା ଯେ ଗର୍ବ ଲାଗୁଛେ? ମୋର୍ ଆଁଖ୍ କେ ଦେଖ। ଆର୍ ଲାଇଟ୍ କେ ବନ୍ଦ। ମୋର୍ ଆଁଖିନୁ ତମର ଆଁଖି ଆର୍ ବହୁତ ଫୁଲ୍ ପାୱାର 1200 ଟଙ୍କା ମାସ୍ କେ ବାନ୍ଧୁଛେଁ। ତ ବି ଅପ୍ ଡାଉନ୍, ଅପ୍ ଡାଉନ୍ କରୁଛେ। ହଁ, ଦେଖା। ଲାଇଟ୍ ବାଲା ଆଁଖି। ଲାଇଟ୍ ବାଲା, ଲାଇଟ୍ ବାଲା। ଷ୍ଟାର୍ଟ ମାରବି। ହଏ। ସମସ୍ତେ ଦେଖି ପକ। 1 ନମ୍ବରରୁ 6 ନମ୍ବର ୱାର୍ଡ ତକ୍ ଦେଖି ପକ ଆମର ସିହିନି ଗାଁରେ। ନାଇଁ ଦେଖବାର। ମେ ପର ସରମଲି ସରକାରୀ ରାଜା ଖଡ଼ିଆର ଭରକା। ଏ, ଖବରଦାର ଥିବା ମତେ ଭରକା ବଲ, ଭରକା ବଲ। ମତେ ଭରକା ବଲ। ଆଗୋ ଦୂତୀ ମୁଖେ ନ ମାଡ଼େ ଲାଜ। ଏ ମା ଫେରି ଯ, ଫେରି ଯ, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଦୂତୀ କହୁ ତୁଇ ଅନୀତି, ପଲାରେ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଅଣଜା ସେ ନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ। ପିଲା ତ ଛୁଆ ଅଛ। ତାଙ୍କ ପିତା ନନ୍ଦ ରାଜା ହେଲେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେଲେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାରେ ପିରତି କାହିବା, ମାଇ ଭଣଜାରେ ପିରତି କାହିବା, ଗୋପେ କହିବେ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ। ତୁମକୁ ଜୁହାର କରୁଛି। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ତାର ସୁଖେ ସତୀ ରଜରବତୀ, ମନୁଷ ଥିଲେ ପରା ମନୁଷ ନାଇଁ କରେ ଯେ। ପତି ଥାଉ ଯେତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ତାର ଥୋ କିନେ ତ ମୋର ତ ଭଲ ଗତି ଅଛେ। କେତେଟା ମନୁଷ କରିଛ? ତିନଟା ମନୁଷ କରିଛି। ତିନଟା କରିଛ? ହୁଁ, ଗୁଟେ। କାଁ ହେଲା ଯେ ତିନଟା କଲ? ପିଲା ଛୁଆ ନାଇଁ ହେଲା ଯେ, ଗୁଟେକେ ଠେସି ଦେନି ନା, ଆର୍ ଦୁଇଟା ଅଛନ୍। କିରା ହେଇକରି ମରିଯିବ, କିରା ହେଇଯିବା, ଜାଣିଛ ତ? ଏ ମା, ମତେ ତ ହେ କିରା ଗୁଟେ ହେଲେ, ହେ ପ୍ରଭୁ, ପିଲା ଛୁଆ ତ ନାଇଁ ହେଲୁ, ନାଇଁ ହେଲୁ, ମତେ ହେ କିରା ଗୁଟେ ବି ହ, କିରା ଗୁଟେ ବି ହ। ହେ କିରା ଗୁଟେ ହ ବୋଲଛେ ଯେ, ହେ କିରା, ଏ ମା ବୁ ଦେ, ମୋକେ 5 ଟଙ୍କା ଗୁଟେ ଦେ ବଲ। ଏନ୍ତି ନାଇଁ ବୋଇଲେ ବି ତ ସୁଯୋଗ ଥିବା। ଗୌତମ ଋଷିଙ୍କର କଥା ଶୁଣିଛ? ହୁଁ। ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ନାରୀ। ଅହଲ୍ୟା ନାରୀ। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମୁଇଁ ବି ତ ଆମର ପଞ୍ଚାୟତ ଗୋଟେ ସୁନ୍ଦରୀ ଥିଲି। ତାର ସେ ସୁନ୍ଦରୀ। ସ୍ୱର୍ଗର ଦେବତା ମାନେ ଦେଖିକରି ଥରହର ହେଇଯାଉଥିଲେ ଅହଲ୍ୟା। ଆମର ପଞ୍ଚାୟତ ସରପଞ୍ଚ ମେମ୍ବର ହଟିଆ ଦେଖିଲେ ମତେ। ନାଇଁ ରେ ମକର, ଦିନେ ଇନ୍ଦ୍ର, ଚନ୍ଦ୍ର, ସୂର୍ଯ୍ୟ ଆସିକରି ଛଳନା କରି କରି ଗୌତମ ଋଷିଙ୍କର ପତ୍ନୀ ଅହଲ୍ୟା ନାରୀ ସଙ୍ଗେ ପିରତି କରିଥିଲେ। ପଞ୍ଚାୟତ ମିଟିଂ ଦି ଥର ହେଲା। ତ ଇ କଥା ଯେତେବେଲେ ଗୌତମ ଋଷି ଜାଣି ପାଇଲେ, ତାଙ୍କର ପତ୍ନୀକୁ ଅଭିଶାପ ଦେଲେ, ତୁଇ ତ ବିଟପୀ କଳଙ୍କିନୀ ନାରୀ ହେଲୁ, ତୁଇ ସଂସାରେ ଥାଇ କରି କି ନି ଥାଇ କରି କାଏଁ ଲାଭ? ଯା, ମୁଇଁ ତତେ ଅଭିଶାପ ଦେଉଛି, ମୋର ଅଭିଶାପରେ ତୋର ସାରା ଶରୀରଟା ପଥର ହେଇଯିବା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ବର୍ଷ ବର୍ଷ ପାଷାଣ ହେଇକରି ରହିଯାଇଥିଲା। ଯେ କି ଲଙ୍କପତି ରାବଣ, ତାର କୋଟି କଳ୍ପକେ ଆୟୁଷ ଥିଲା, ଆଚ୍ଛା। ଅମର ବର ପାଇଥିଲା। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ହଉଛନ୍ ତୃତୀୟ ପୁରୁଷ, ଆଚ୍ଛା। ରାବଣ ମଧ୍ୟ ଚତୁର୍ଥ ପୁରୁଷ। ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ରାବଣ। ଶନି ଦେବକେ ଆଣିକରି ବାନ୍ଧିକରି ରଖିଥିଲା। ଶନି ଦେବ ବି ଆସିଥିଲା। ଶନି ଦେବ ବି ହେଇଥିଲା। ନାଇଁ, ନାଇଁ, ସୂର୍ଯ୍ୟ ପୁତ୍ର ଶନିକୁ। ଯମରାଜାକେ ଆଣିକରି ତାର ଘରେ ଘାସ କଟୁଥିଲା। 33 କୋଟି ଦେବତା ତାର ପାଦ ତଲେ ଖଟୁଥିଲେ। କର୍ମର ଲିଖନ କେ କରିବ ଆର। ସେଇ ସୀତା ମାତାକେ ଯେତେବେଲେ ଚୋରି କରି କରି ଆଣିଥିଲେ, ସେଇ ପ୍ରଭୁ ରାମଚନ୍ଦ୍ର ତାକେ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଥିଲେ। ଆଉ ତମେ ପରପିରତି କଥା ମତେ ଶିକ୍ଷା ଦେଇ ଆସିଛ। ଇଟା ହେଲେ ମୁଇଁ ଖରାପ କଥା କହୁଛେ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ନ ସହିବେ ସେହି ଧରମରାଜା, ଦୂତୀ ମୁଖେ ନ ମାନେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାନେ ଲାଜ। ସେ ପିଲାକେ କହବ, ହଁ। ନଥିବ ସୂରୁଜ, ଆଚ୍ଛା। ନଥିବ ମହୀଧର, ହଁ। ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ସେ ପିଲାକେ କହେ, ଏ ଛି ଶୁକଡ଼ି। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ଆମ ଘରେ ଆସ ଦେଖି ଦେଖି। ଏ ବୁଆ, ଠାସା ମରା ତ ନାଇଁ କର, ଭିତରକେ ସମୁଛ। ଇଟା ହଉଛେ ମୋର ଘର। ଇନୁ ଯଦି ଗନି ନେବ ବେଲେ ଏନ୍ତା କିନ୍ଦ୍ରେ ଦେବ, 16ଟା ଖମ୍ବା ତିଆରିରେ ଆମ ଘର ବନିଛେ। 16ଟା ଖମ୍ବା ଅଛି। 16ଟା ତାଲା ଦିଆଯାଇଥିବା। ଇ ତଲେ ବୁଆରବଲ ଲାଗିଛେ। ନାଇଁ, ସେ ମାର୍ବଲ। ମାର୍ବଲ। ବୁଆରବଲ ଏକା ରେ, ଭଗବାନ ମନ୍ଦିର ତି ବୁଆରବଲ ଲଗାସନ୍। ମାର୍ବଲ। ମାର୍ବଲ ଲଗାସନ୍। ତ ଇ ମଝିର କ୍ୱାର୍ଟର ନାଇଁ ଦିଶୁଛେ ମକର? ଏଟା ଲାଲ ଝଣ୍ଡା ଦିଶୁଛେ ଯେ। ହଁ, ସୁଦର୍ଶନ ଚକ୍ର ଅଛି। ସେନ ମୁଇଁ ରହିଥିଲି। ଘର ସାରି ମାତ୍ର ବନେଇଛ ଗୋ। ଏଟା ସବୁ ଭଗବାନ ମାନେ ଅଛନ୍ ନା ଗୋଟେ। ନବଗ୍ରହ। ତମକେ ଇନ୍ଦିରା ଆବାସ ମିଲଲା କି ଘର? ହଁ, ଭିତରେ କେତେ ମେହନତ କରି ବନେଇଛ। ସେ ପିଲାକେ କହବ, ମଝିର କ୍ୱାର୍ଟର ନେ ମୁଇଁ ରହେ। ଇ 16ଟା ତାଲାକେ ଯଦି ପିଲା ଖୁଲି ପାରବେ, ବୋଇଲେ ମୋର ଘରକେ ପଶବେ। ଯେ ଗୁଟେ କାମ ହେ। ଆଉ ସେଇଟା ଆମର ସିଂହଦ୍ୱାରଟା। ଏଟା। ଯଜ୍ଞ ଫଜ୍ଞ ହେନେ କରାଯାଏ। ସିଂହଦ୍ୱାର ବି ବନା ଘଟନ କରି ଅଛି ଯେ ଖଣେ ହେଇଗଲା। ଯେ ନେଇଛ। ମାମୁଁ ଗୋ, ଆର୍ କାଁ ଉପରେ? ଆର୍ କନ୍ୟା ନେଇ ଉପରେ। ଚାଲ ଯିମା। ଆଗୋ ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୁଁ ବୋଲ ଶନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁ ହପର ମାଗିଛି ରେ ବୁଢ଼ା ବୁଢ଼ାର।